ܦܪ̈ܓܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܕܚܙܐ ܠܢ، ܚܬܡ ܠܗ ܐܗܐ ܚܘܪܙܐ ܕܓܘ ܡܕܝܢܬܐ ܕLinköping، ܐܗܐ ܥܒܘܕܘܬܐ ܟܫܝܪܬܐ ܕܩܡ ܠܗ ܒܝܗ ܣܝܥܬܐ ܕܐܘܪܗܝ، ܐܢܝ ܐܚܘܢܘ̈ܬܢ ܘܚܬܘ̈ܬܢ ܟܫܝܪ̈ܐ ܐܘܡܬܢܝ̈ܐ. ܘܐܝܬܠܢ ܚܕ ܡܢܝܢܐ ܕܐܡܢ̈ܐ، ܐܦ ܐܢܝ ܠܐܟܐ ܝܢܐ ܒܕܐܗܐ ܝܘܡܐ. ܘܕܝܐ ܡܢ ܕܐܢܝ ܐܡܢ̈ܐ ܕܝܢܐ ܦܝܫܐ ܠܐܟܐ، ܒܬ ܛܠܒܚ ܡܢܝܗܝ ܕܝܗܒܝ ܠܢ ܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܓܢܝܗܝ، ܘܚܕܐ ܡܕܥܢܘܬܐ ܓܕܡܬܐ ܒܘܬ ܕܐܢܝ ܫܘܠܢܝ̈ܐ ܐܡܢܝ̈ܐ. ܐܕܝܐ ܐܚܘܢܐ ܝܩܝܪܐ، ܡܨܝܬ ܝܗܒܬ ܠܢ ܩܕܡܬܐ ܡܕܥܬ ܩܐ ܦܪ̈ܓܢܐ ܕܗܓܝܢܐ ܡܢܝ ܝܬܘܢ، ܘܝܗܒܬ ܠܢ ܚܕܟܡܐ ܡܢܗܪܬܐ ܒܘܬ ܫܘܠܢܘܟܘܢ. ܫܠܡܐ ܥܠܘܟܘܢ. ܫܡܝ ܝܠܗ ܫܘܐܢ ܝܫܘܥ ܐܘܕܝܫܘ. ܚܝܢܐ ܕSweden، Linköping، ܐܢܐ ܩܡܬ ܚܕ 22 ܫܢ̈ܐ. ܐܢܐ ܚܕ ܒܓܢܝ ܝܘܢ ܣܗܡܐ ܙܘܕܐ ܒܘܫ technique، ܦܠܚܢ ܒܘܬ ܫܘܠܢܐ ܕcomputer، ܝܘܢ مهندس كمبيوترات. ܘܐܘܐ ܫܘܠܐ ܕܝܬܘܢ ܚܙܝܐ ܠܗ، ܓܪܫܬܐ ܫܟܠ̈ܐ، ܝܠܗ ܚܕ هواية ܟܣܠܝ، ܚܕ hobby ܝܠܗ ܕܝܝ. ܚܕܐ ܡܘܗܒܬܐ. ܚܕܐ ܡܘܗܒܬܐ ܝܠܗ. ܠܐ ܝܘܢ ܓܘ ܕܗܘ مستوى professional. ܫܟܠ̈ܐ ܐܢܐ، ܐܝܡܢ ܓܪܫܢ ܫܟܠ̈ܐ ܘܡܢܕܝ ܕܚܙܢ ܣܘܕܢܐ ܩܐ ܥܝܢܝ، ܐܝܓܗ ܕܗܘܢ ܪܗܬ ܒܝܗ ܕܝܗ، ܚܙܢ ܚܕ ܡܢܕܝ ܣܘܕܢܐ ܐܝܡܢ ܓܪܫܢ ܫܟܠ̈ܐ ܕܝܗ. ܘܠܝܬ ܠܝ ܚܕ style ܕܓܢܝ، portrait ܐܢ micro. ܟܠ ܡܢܕܝ ܕܚܙܢ، ܗܘ ܕstimulate ܩܐ ܥܝܢܝ، ܐܝܡܢ ܓܪܫܢ ܠܗ. ܐܝܟ ܕܝܬܘܢ ܚܙܝܐ ܠܐܟܐ ܐܢܐ ܫܟܠ̈ܐ، ܐܘܐ ܫܟܠܐ ܕܒܪܬܝ ܝܠܗ، portrait. ܐܠܗܐ ܢܛܪܐ. ܡܘܕܝ ܝܠܗ ܫܡܗ؟ ܗܕܪܐ، ܫܡܗ ܝܠܗ ܗܕܪܐ. ܗܕܪܐ، ܐܠܗܐ ܢܛܪܐ. ܕܘܠܗ ܫܘܪܟܬܐ ܠܐܟܐ ܐܝܬ ܠܗ ܚܕ ܐܫܬܐ ܫܟܠ̈ܐ. ܒܣܡܐ ܓܢܐ، ܒܚܝܠܐ ܕܐܠܗܐ ܦܝܐ ܡܨܘܬܚ ܚܕܟܡܐ ܡܢܗ. ܐܢܐ ܘܐܝ ܪܒܐ ܐܝܬ ܠܢ ܣܘܕ ܡܓܪܫܬܐ ܫܟܠ̈ܐ. ܘܐܘܐ ܝܠܗ portrait، ܐܟܐ ܝܠܗ micro، ܚܕ ܙܩܪܩܘܕܐ ܝܠܗ. ܘܐܝܐ ܩܛܘ ܕܝܢ ܝܠܗ، ܐܘܦ ܐܝܐ ܓܘ ܡܝܫܢ ܡܓܪܫ ܠܗ ܫܟܠ̈ܐ. ܘܥܘܡܪܐ، ܝܬܐ ܣܘܕܝ، ܟܘܡܐ ܚܘܪܐ ܒܘܫ ܙܘܕܐ ܡܢ ܓܕ ܗܘܐ ܓܘܢܐ ܓܘ ܕܝܗ. ܟܘܡܐ ܚܘܪܐ ܘܪܒܐ ܝܬܐ ܣܘܕܝ ܡܢ shapes، ܡܢ ܫܟܠ̈ܐ، ܡܢ lines، خطوط ܓܘ ܕܝܗ ܪܒܐ ܣܘܕܢܐ ܗܘܝ. ܩܐ ܛܘܦܣܐ ܐܘܐ ܫܟܠܐ، ܝܥܢܝ ܡܘܕܝ ܝܠܗ ܬܐ ܣܘܕܝ ܡܢ ܕܝܗ، إنه ܐܝܬ ܠܗ ܬܠܬܐ stages ܝܠܗ. ܐܢܐ ܟܫܝܐ ܕܝܗ ܠܐܟܐ ܕܝܢܐ ܓܘ ܕܐܢܐ. ܐܘܐ ܝܠܗ ܚܕ ܫܡܥܕܢ ܓܘ ܚܕ ܥܘܡܪܐ ܓܘ ܪܒܐ ܓܘܪܐ ܡܓܪܫܢ ܫܟܠܐ ܕܝܗ. ܐܝܟ ܕܝܬܘܢ ܚܙܝܐ ܐܚܪܢܐ، ܠܝܬ ܠܝ ܚܕ style ܕܓܢܝ ܘܠܐ ܝܘܢ professional ܩܕ ܡܨܢ ܐܡܪܢ ܡܘܕܝ، ܒܣ ܓܕ ܚܕ ܡܢܕܝ ܐܬܐ ܣܘܕܝ ܡܢ ܕܝܗ ܡܓܪܫܢ ܫܟܠܐ ܕܝܗ. ܐܝܢܐ ܓܪܫܬܐ ܕܨܘܪ̈ܝܬܐ ܐܝܬ ܠܗ ܚܕ ܬܘܩܢܐ ܓܢܗ، ܚܕ ܐܘܪܚܐ ܦܪܝܫܬܐ ܓܢܗ. ܐܚܬܘܢ ܕܐܟܝ ܝܠܦ ܠܘܟܘܢ ܘܕܐܟܝ ܥܒܝܪܐ ܝܘܟܘܢ ܓܘ ܕܐܗܐ ܫܘܠܐ؟ ܐܚܪܢܐ، ܪܒܐ ܝܩܪܢ ܒܘܬ ܕܐܘܐ ܫܘܠܐ، ܡܩܠܝܬܐ، ܐܝܬ ܠܢ ܓܪܘܦܬ̈ܐ ܕܓܢܢ ܝܘܪܚ ܚܙܚ، ܪܒܐ ܚܙܢ ܐܢܫ̈ܐ ܐܚܪ̈ܢܐ ܡܘܕܝ ܝܠܗ ܡܘܓܪܫܐ، ܘܓܪܒܢ ܥܒܕܢ ܡܐܟ ܕܐܢ ܫܟܠܐ ܕܝܢ ܐܢܐ ܡܘܓܪܫܐ. ܒܣ ܗܡܫܐ ܓܪܒܢ ܡܥܒܪܢ ܚܕ style ܕܓܢܝ ܡܬܢ ܓܘ ܕܝܗ. ܘܐܝܟ ܕܐܡܝܪܝ ܩܐܠܘܟ ܐܢܐ ܟܘܡܐ ܚܘܪܐ ܪܒܐ ܒܘܫ ܝܬܐ ܣܘܕܝ ܡܢ ܕܝܗ. ܘܐܚܪܢܐ ܒܣ ܩܪܝܬܐ ܝܠܗ ܘܐܢܐ ܐܘܐ ܡܢܕܝ ܝܠܗ هواية ܕܝܝ، ܠܐ ܝܘܢ professional. ܡܕܟܪ ܐܢܐ ܡܘܗܒܬܐ ܝܠܗ، ܒܣ ܡܘܗܒܬܐ ܠܐ ܝܠܗ ܡܠܝܢܬܐ. ܐܦ ܩܪܝܐ ܝܬܘܢ ܟܬܒ̈ܐ ܘܡܓܠܝܬܐ ܩܕ ܠܐ ܦܘܬ ܠܗ ܬܘܩܢܐ ܘܐܘܪܚܐ ܕܝܗ. ܐܚܪܢܐ ܡܢܕܝ ܩܕܡܝܐ ܐܢܫܐ ܓܪܓ ܝܠܦ technique ܕكاميرا. ܡܢܕܝ ܩܕܡܝܐ ܓܪܓ ܐܢܫܐ ܝܠܦ technique ܕكاميرا، ܕܐܟܝ ܡܓܪܫܐ ܫܟܠܐ، ܐܝܬ ܪܒܐ ܡܢܕܝܢ̈ܐ ܕܐܟܝ ܡܘܪܕ ܒܪܩܐ ܪܒܐ، shutter speed ܕܝܘܟ ܟܡܐ ܝܠܗ، ܐܢܐ ܡܢܕܝܢ̈ܐ ܓܪܓ ܐܢܫܐ ܗܘ ܕcontrol ܝܠܗ، ܐܢܐ ܝܠܗ ܚܕ أدوات ܩܕ ܡܦܠܚܬ، ܐܝܟ ܕܝܠܗ رسام، ܐܝܬ ܠܗ ܦܪܟܐ ܘܐܝܬ ܠܗ ܓܘܢܐ، ܒܣ ܟܠܝܬܐ ܝܠܗ ܠܬܚܡܢܬܐ ܕܐܢܫܐ ܕܐܟܝ ܡܦܠܚ ܠܗܘܢ ܐܢܐ ܡܢܕܝܢ̈ܐ. ܦܐ ܐܘܦ ܐܢܐ كاميرا ܝܠܗ technique ܕܝܗ، ܐܝܬ ܠܘܟ Photoshop، ܐܢܐ ܝܠܗ ܚܕܟܡܐ أدوات ܩܡ ܡܢܕܝܢ̈ܐ. ܘܒܬܪ ܕܗܝ ܓܗܐ ܐܚܪܬܐ ܟܠܝܬܐ ܝܠܗ ܠfantaisie ܕܒܪܢܫܐ ܕܐܟܝ ܡܦܠܚܬ ܠܗܘܢ ܐܢܐ ܡܢܕܝܢ̈ܐ. ܒܣܝܡܐ ܪܒܐ. ܒܣ ܝܡܪܝ ܐܦ ܦܘܪܝܐ، ܕܐܟܝ ܡܬܬ ܠܗ ܦܘܪܝܐ ܓܘ كاميرا، ܪܒܐ ܐܢܢܩܝܬܐ ܝܠܗ. ܗܠܒܬ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܫܟܠܐ ܝܠܗ ܦܘܪܝܐ. ܘܟܠܝܬܐ ܝܠܗ ܠܦܘܪܝܐ ܡܐܝܟܐ ܝܠܗ ܡܚܝܐ، ܡܢ ܝܡܢܐ، ܡܢ ܟܦܠܐ، ܡܢ ܥܠܠ، ܡܢ ܐܠܬܚܬ. ܐܢܐ ܡܢܕܝܢ̈ܐ ܪܒܐ ܪܒܐ ܡܘܕܝ ܩܕ ܫܟܠܐ ܦܠܛ ܗܘܐ ܣܘܕܢܐ. ܘܐܝܬ ܚܕ ܫܟܠܐ ܒܠܟܐ ܐܢܐ ܚܙܢ ܠܗ ܣܘܕܢܐ، ܚܕ ܐܚܪܢܐ ܒܬ ܐܬܐ ܚܙܐ ܠܗ، ܒܠܟܐ ܐܝܬ ܠܗ ܚܕ ܬܚܡܢܬܐ ܡܠܚܝܬܐ، ܚܙܐ ܠܗ ܣܘܕܢܐ. ܘܟܠܝܬܐ ܝܠܗ ܫܟܠܐ ܐܢܬ ܒܓܢܘܟ ܕܐܟܝ ܬܪܓܡܬ ܠܗ، ܕܐܟܝ ܚܙܬ ܠܗ. ܩܐ ܛܘܦܣܐ ܐܘܐ ܚܕ ܚܒܪܐ ܩܡ ܚܙܐ ܠܗ ܘܫܟܝ ܡܪܐ ܪܒܐ ܐܬܐ ܠܗ ܣܘܕܝ ܡܢܝ ܕܝܝ ܐܚܪ. ܡܒܝܘܢܐ ܐܢܐ ܬܪܝ ܐܢܫ̈ܐ ܡܕܟܘܪܐ ܝܠܗ ܒܣܦܪ ܕܝܝ، ܐܬܐ ܠܗ ܦܠܝܛܐ ܡܢ ܐܬܪܐ ܕܝܡܐ، ܐܬܐ ܠܗ ܒܣܘܦܪܐ، ܡܪܐ ܐܢܐ ܬܪܝ ܐܢܫ̈ܐ ܡܕܟܘܪܐ ܝܠܗ ܕܘܢ ܚܫܐ ܒܕܐܝܐ ܐܘܪܚܐ. ܟܠܝܬܐ ܝܠܗ ܟܠ ܐܢܫܐ ܟܠ ܫܟܠܐ ܕܐܟܝ ܬܪܓܡ ܠܗ ܩܐ ܡܘܬܨܠܡܢܬܐ ܝܠܗ. ܒܣܝܡܐ ܪܒܐ ܪܒܐ. ܘܐܝܬܠܢ ܣܒܪܐ ܒܬ ܬܡܡܘܬܘܢ ܒܕܐܗܐ ܡܘܗܒܬܘܟܘܢ ܘܒܬ ܡܢܬܘܬܘܢ ܒܙܘܕܐ. ܒܣܝܡܐ ܪܒܐ ܪܒܐ. ܐܚܬܘܢ ܒܣܝܡܐ. ܘܗܕܝܐ ܐܝܬܠܢ ܚܕ ܐܡܢܐ ܥܠܝܡܐ، ܕܐܦ ܗܘ ܫܘܪܟܐ ܝܠܗ ܠܐܟܐ ܒܚܕ ܡܢܝܢܐ ܕܠܘܚ̈ܐ ܕܝܠܗ ܪܫܝܡܐ ܐܠܝܗܝ ܒܓܢܗ، ܘܒܬ ܛܠܒܢ ܡܢܗ ܐܦ ܗܘ ܕܡܕܥ ܠܢ ܡܢܝ ܝܠܗ ܘܒܬ ܝܗܒܠ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܠܘܚ̈ܐ ܕܝܗ. ܦܩܕ، ܡܨܬ ܐܡܪܬ ܠܢ ܡܢܝ ܝܘܬ؟ ܫܠܡܐ ܠܘܟܘܢ، ܐܢܐ ܝܘܢ ܐܝܕܝ ܝܘܚܢܐ، ܒܪܘܢܐ ܕܛܘܢܝ، ܐܝ ܚܝܚ ܓܘ ܣܘܪܝܐ، ܓܘ ܗܠܡܘܢ، ܘܐܝ ܚܡܠܢ ܒܪܣܡܐ، ܘܪܒܐ ܒܣܡܐ ܠܝ ܪܣܡܐ ܗܕܟܐ. ܐܝ ܚܝܬ ܗܘܐ ܓܘ ܣܘܪܝܐ، ܒܣ ܕܐܗܐ ܚܝܬ ܠܐܟܐ ܓܘ ܐܬܪܐ ܕܣܘܝܕ. ܗܐ، ܕܐܢܝ ܚܝܢ ܐܟܐ ܘܠܝ، ܕܐܢܘܢ ܫܘܪܝ ܪܣܡܐ ܗܕܟܐ ܒܐܢܝ ܡܓܘܕ. ܒܐܢܝ ܗܕܟܐ ألوان مائية ܘܕܐܢܝ ܡܓܘܕ. ܪܫܝܡܐ ܝܘܬ ܡܩܕܡ ܕܐܢܐ ܒܐܘܪ̈ܚܬܐ ܐܚܪ̈ܢܐ، ܡܩܕܡ ܪܫܡܬ ܗܘܐ ܒܐܢܝ ܓܘܢ̈ܐ؟ ܠܐ، ܩܕܡܝܐ ܠܐ ܝܘܢ ܪܫܝܡܐ، ܕܐܢܘܢ ܫܘܪܝ ܓܘ ܣܘܝܕ. ܐܢܝ ܟܡܐ ܥܕܢܐ ܝܘܬ ܡܫܘܪܝܐ؟ ܐܢܝ تقريبا ܚܕܐ ܫܢܬܐ. ܘܕܐܟܝ ܝܕܥ ܠܘܟ، ܡܛܘ ܝܕܥ ܠܘܟ ܕܐܝܬ ܠܘܟ ܐܝܐ ܡܘܗܒܬܐ ܕܪܫܡܐ؟ ܐܢܐ ܗܪ ܡܓܕ ܝܘܢ ܙܥܘܪܐ ܪܣܡܢ ܗܘܐ، ܚܡܢ ܗܘܐ ܪܒܐ ܒܪܣܡܐ، ܘܪܒܐ ܒܣܡܐ ܠܝ ܪܣܡܐ. ܐܝܢܐ ܠܐ ܝܘܬ ܡܫܘܪܝܐ ܡܩܕܡ ܕܐܢܐ، ܡܢ ܚܕܐ ܫܢܬܐ ܡܫܘܪܝܐ ܠܘܟ ܪܫܡܐ؟ ܝܐ، ܒܣ ܝܥܢܝ ܡܓܕ ܝܘܢ ܙܥܘܪܐ ܪܣܡܢ ܗܘܐ، ܒܣ ܐܟܐ ܓܘ ܣܘܝܕ ܗܘܐ ܠܝ ܡܫܘܪܝܐ ܪܣܡܐ ܕܐܟ ܕܐܢܝ ܗܕܟܐ ܡܢܝ لوحات. ܒܪܫܡܐ ܕܠܘܚ̈ܐ ܓܘܪ̈ܐ ܒܓܘܢܐ، ܩܕܡܬܐ ܠܐ ܪܫܡܬ ܗܘܐ ܗܕܟܐ. ܠܐ. ܐܘܟܝ. ܡܨܬ ܐܢ ܠܐ ܒܥܝܬ ܝܗܒܬ ܠܢ ܢܘܗܪܐ ܚܕܟܡܐ ܡܢ ܕܐܢܝ ܠܘܚ̈ܐ ܗܪ ܡܒܝܘܢܐ ܝܢܐ ܡܢܝ، ܡܓܒܬ ܚܕ ܬܪܝ ܡܢܝ ܠܘܚ̈ܐ ܕܐܬܢ ܕܐ ܡܕܥܢܘܬܐ ܕܐ ܡܢܗܪܬܐ ܒܝܗ. ܩܐ ܛܘܦܣܐ ܐܝܐ، ܡܐ ܝܠܗ ܢܝܫܘܟܘܢ ܡܐܝܐ ܠܘܚܐ؟ ܐܝܐ ܝܠܗ مثلا ܣܘܪܝܐ ܝܢܐ، ܗܘܢܐ ܬܠܝܩܐ، ܗܘܢܐ ܥܪܝܩܐ، ܐܝܐ ܗܘܠܗ ܐܪܒܢܐ ܐܟܐ، مثلا ܐܟܐ ܗܘܠܗ ܓܫܪܐ ܐܟܐ، ܠܐ ܡܨܝ ܕܐܙܠܝ. ܘܐܘ ܗܘܠܗ ܐܬܝܐ ܣܘܪܝܐ ܝܠܗ مثلا، ܗܘܠܗ ܕܪܝܐ ܐܟܐ ܒܟܢܓܠ، ܗܘܠܗ ܕܐܟ ܡܘܦܠܛܐ ܠܗ علام، ܐܬܐ. ܗܐ، ܝܥܢܝ. ܐܢܝ ܛܘܪ̈ܢܐ ܕܡܐ ܛܘܪ̈ܢܐ ܝܢܐ؟ ܐܢܝ ܛܘܪ̈ܢܐ ܬܟܪ̈ܐ ܝܠܗ. ܬܟܪ̈ܐ. ܛܘܪ̈ܢܐ ܕܐܬܘܪ. ܛܘܪ̈ܢܐ ܕܐܬܘܪ، ܐܝ. ܘܐܘܐ ܐܝܡܝ ܢܗܪܐ ܝܠܗ، ܙܘܐ ܝܠܗ، ܦܪܬ ܝܠܗ، ܕܩܠܬ ܝܠܗ؟ ܐܘܐ ܢܗܪܐ ܓܘ، مثلا، ܡܠܘܐ ܣܘܪܝܐ ܐܝܓܗ ܚܝܫܐ ܠܪܘܣܝܐ. ܐܘܦܢ ܐܝܓܗ ܝܥܢܝ ܗܘܠܝ ܥܒܝܕ ܠܗ ܡܫܘܒܠܐ ܐܠܗ ܘܗܕܟܐ ܕܝܢܐ ܚܝܫܐ ܬܡܐ. ܕܝܢܐ ܥܪܝܩܐ ܬܐ ܪܘܣܝܐ. ܕܝܢܐ ܥܪܝܩܐ ܬܐ ܪܘܣܝܐ، ܗܐ. ܘܐܝܐ ܕܝܠܗ ܒܓܪܫܐ ܒܝܕܟ ܡܓܘ ܡܝܐ. ܡܐ ܝܠܗ ܢܝܫܘܟܘܢ ܡܝܐ ܡܦܠܘܛܐ ܝܠܗ ܒܝܕܟ؟ ܐܝܐ، ما أدري. ܝܥܢܝ ܐܝܬ ܣܒܪܐ. ܐܝܬ، ܝܥܢܝ ܐܝܬ ܡܥܢܐ، ܐܝܬ ܡܥܢܐ ܝܒܝ. ܝܥܢܝ ܐܝܬ ܣܒܪܐ، ܐܝܬ ܗܝܒܝ ܒܬ ܡܢܕܪܫ ܐܬܐ ܕܐܬܘܪ ܪܝܡܐ ܓܘ ܫܡܝܐ ܕܐܬܪܐ؟ ܐܝܬ. ܠܝܬ ما أدري. ܐܘܟܝ. ܪܒܐ ܨܦܝܝ، ܐܝܬܠܘܟ ܠܘܚ̈ܐ ܐܚܪ̈ܢܐ ܕܡܨܬ ܕܐܡܪܬ ܠܢ ܚܕ ܡܢܕܝ ܒܣ ܕܝܗ؟ ܐܝܐ ܐܬܘܪ ܝܠܗ، ܘܐܝܐ ܒܝܬ ܢܗܪܝܢ ܝܠܗ ܒܬܪܗ. ܘܐܢܝ ܐܢܫ̈ܐ ܘܬܡܐ ܗܘܐ ܠܗ ܐܬܝܐ ܡܠܟܐ ܘܡܠܟܬܐ ܦܠܛܐ ܡܢ ܓܘ بوابة ܕܥܫܬܪ. ܓܘ ܬܪܥܐ ܕܥܫܬܪ. ܪܒܐ ܨܦܝܝ. ܐܢܝ ܬܠܬܐ ܠܘܚ̈ܐ ܘܐܢܝ ܬܠܬܐ ܕܝܘܟ ܝܢܐ، ܠܐ؟ ܒܚܙܝܐ ܝܘܚ ܐܝܬܠܘܟ ܠܘܚ̈ܐ ܕܐܬܘܪ̈ܝܐ ܘܐܝܬܠܘܟ ܠܘܚ̈ܐ ܕܡܫܝܚܝܘܬܐ ܕܡܫܝܚܐ. ܒܣ ܐܝܐ ܠܘܚܐ ܡܐ ܝܠܗ؟ ܡܨܬ ܐܡܪܬ ܠܢ ܡܐ ܝܠܗ ܐܝܐ؟ ܐܝܐ ܗܪ، ܝܥܢܝ، ܢܩܝܠܘܢ ܚܝܪܘܢ ܚܕܟܡܐ ܠانترنت ܘܗܕܟܐ، ܘܫܩܝܠܘܢ فكرة ܗܕܟܐ ܘܪܣܝܡܘܢ ܚܕܟܡܐ ܒܣ ܕܝܗ ܘܗܕܟܐ، ܝܥܢܝ. ܒܣ لوحة عادي. ܝܥܢܝ ܠܐ ܝܕܥܬ ܚܕ ܡܢܕܝ ܡܐ ܗܘܐ أساس ܕܝܗ، ܡܐ ܝܠܗ؟ ܒܣ ܗܕܟܐ ܐܬܝܬܐ ܝܠܗ ܠܒܠܝ ܐܬܝܘܢ ܪܣܝܡܘܢ ܠܗ ܒܣ. ܒܣܡܐ ܓܢܘܟ، ܐܝܬܠܢ ܣܒܪܐ ܒܬ ܒܬ ܗܘܬ ܡܢܬܝܢܐ ܓܘ ܕܐܢܝ ܫܘܠܢ̈ܐ ܩܘܡܢܝ̈ܐ. ܐܝܬܠܘܟ، ܩܐ ܡܨܬ ܐܡܪܬ، ܢܝܫܐ ܕܩܪܬ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ؟ ܐܢܐ ܪܒܐ ܒܥܝܢ ܩܪܢ والله، ܥܕܢܐ ܒܣ ܢܩܠܚ ܠܐܡܪܝܟܐ ܗܕܟܐ ܐܝܬܠܝ ܪܒܐ ܗܝܒܝ ܕܩܪܢ ܗܕܟܐ ܕܪܫܡܐ ܘܡܢ ܡܓܘܐ. ܝܥܢܝ ܡܬܚܡܘܢܐ ܕܡܫܢܬ ܠܐܡܪܝܟܐ؟ ܘܬܡܐ ܒܬ ܩܪܬ؟ أكيد. ܐܝܬܠܝ ܣܒܪܐ ܦܝܫܬ ܠܐܟܐ، ܠܐ ܐܙܠܬ ܠܐܡܪܝܟܐ. ܒܣܝܡܐ ܪܒܐ ܪܒܐ ܐܕܝ. ܒܣܝܡܐ. ܘܪܒܐ ܚܕܘܬܐ ܓܘܪܬܐ ܝܠܗ ܩܕ ܐܝܬܠܢ ܐܦ ܐܡܢ̈ܐ ܢܩܒ̈ܐ. ܐܚܢܢ ܣܢܝܩܐ ܝܘܚ ܠܢܩܒ̈ܐ ܘܐܘܪ̈ܙܐ ܕܦܠܚܝ ܒܚܕ ܫܘܝܐ، ܐܢ ܗܘܐ ܓܘ ܐܡܢܐ، ܓܘ ܝܘܠܦܢܐ، ܓܘ ܡܪܕܘܬܐ. ܘܗܕܝܐ ܐܝܬܠܢ ܚܕܐ ܡܝܩܪܬܐ، ܒܬ ܛܠܒܢ ܡܢܗ ܦܐܝܬ ܕܡܕܥܝܐ ܠܗ ܓܢܗ ܩܐ ܦܪ̈ܓܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܘܡܢܕܪܫ ܒܬ ܛܠܒܢ ܕܝܗܒܐ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܠܚܕܟܡܐ ܠܘܚ̈ܐ ܕܝܠܗ ܓܪܫܬܐ ܠܗ. ܦܩܕ، ܐܢ ܐܣܩܠܐ ܗܘܝܐ ܡܨܝܬ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܟܝ ܩܕܡܬܐ. ܐܘܟܝ. ܡܢܕܝ ܩܕܡܝܐ ܒܣܝܡܐ ܪܒܐ ܠܕܐܝܐ ܬܦܩܬܐ. ܐܝܬܠܝ ܐܝܩܪܐ ܒܝܗ ܗܠܒܬ. ܐܢܐ ܫܡܝ ܝܠܗ ܠܝܢܕܐ، ܡܢ ܡܕܝܢܬܐ ܕܠܝܢܫܘܦܝܢܓ ܓܘ ܣܘܝܕ. ܩܪܝܬܢ ܬܪܝ ܫܢ̈ܐ، ܐܝܟ ܕܐܡܪܬ، مجال billdformlinje، ܝܥܢܝ مختص ܝܠܗ فنون تشكيلية. ܝܥܢܝ ܗܪ ܩܪܐ ܠܟܝ ܓܘ ܡܢ ܐܘܡܢܘܬܐ، ܩܪܝܬܐ ܓܘ ܚܩܠܐ ܕܐܘܡܢܘܬܐ. ܐܘܢ متعلق ܝܠܗ بالفنون تشكيلية، ܝܥܢܝ ܬܪܝ ܫܢ̈ܐ ܗܘ مدة ܕܝܗ. ܘܓܘ ܒܓܕܕ، ܓܘ ܐܬܪܐ ܐܝܬ ܗܘܐ ܠܝ ܪܒܐ مشاركات، ܝܥܢܝ ܦܪ̈ܝܫܐ ܦܪ̈ܝܫܐ. ܐܘܦ ܠܐܟܐ ܓܘ ܣܘܝܕ ܗܘܝܬܢ مشاركات ܓܘ، من خلال جمعيات ومن خلال، ܝܥܢܝ، دراسة ܕܩܪܝܢ ܗܘܐ ܓܘ ܕܝܗ. ܘܗܕܝܐ ܐܝܬܠܝ ܚܕܟܡܐ لوحات، ܝܥܢܝ ܫܠܝܢܐ، ܐܝܟ ܕܐܡܪܬ، ܫܘܪܝܬܐ ܒܝܗ ܫܠܝܢܐ ܦܪܝܩܐ. ܝܥܢܝ مستمرة ولو ܚܕܟܡܐ ܬܢܒܠܝܢ. ܠܐ، ܟܠܝܬܐ ܝܠܗ ܠܥܕܢܐ، ܣܒܒ ܚܝܘܬܐ، ܫܘܠܢ̈ܐ. ܒܣ ܡܚܕܘ ܦܪܡܐ، ܦܓܠܬܐ، ܡܚܕܘ ܦܪܡܐ، ܟܕ ܐܝܬ ܗܘܐ ܠܟܝ ܐܝܐ ܡܘܗܒܬܐ ܕܪܫܡܬܐ ܗܪ ܡܢ ܒܓܕܕ. ܐܝܬ ܗܘܐ ܠܝ ܫܘܪܝܬܢ. ܒܣ ܠܐܟܐ ܓܘ ܐܬܪܐ ܕܣܘܝܕܢ ܩܪܐ ܠܟܝ ܓܘ ܒܝܬ ܨܘܒܐ، ܒܝܬ ܐܡܢ. ܒܝܬ ܨܘܒܐ، ܒܣ ܝܗܘܐ ܐܝܟ ܒܝܬ ܕܪܫܐ ܡܨܚ ܕܐܡܪܚ ܠܗ. ܐܝܢ folkhögskola، ܐܝܟ ܕܐܡܪܬ مدرسة شعبية العليا، ܝܗܘܐ مستوى ܕإعدادية ܐܝܟ ܕܐܡܪܝ. ܠܐ ܝܗܘܐ جامعة، ܝܗܘܐ ܬܪܝ ܫܢ̈ܐ. ܒܫܘܝܐ ܕܡܕܪܫܬܐ ܬܪܝܢܝܬܐ ܝܠܗ، ܝܢ متقدمة. ܠܐ، ܩܕ ܐܢܫܐ ܡܨܐ ܩܕܡ ܩܐ جامعة، ܝܥܢܝ ܚܪܬܐ. ܗܐ، ܦܐ ܬܡܐ ܗܡ، ܝܥܢܝ ܡܢ، ܐܝܬܠܝ ܬܪܝ لوحات ܬܡܐ ܪܣܡܬܢ ܡܢ ضمن، ܝܥܢܝ، project ܕܝܝ ܬܡܐ. ܗܪ ܓܘ ܫܘܠܐ ܐܝܟ ܬܪܡܝܬܐ ܓܘ ܩܪܝܢܐ، ܪܫܡܬܐ ܬܪܝ ܡܢܗ. ܐܢܐ ܫܬܐ ܚܪܬܐ ܓܪܓ ܥܒܕܚ project، ܦܐ ܐܝܬܠܝ ܬܪܝ لوحات، ܐܝܐ ܘܐܝܐ ܕܡܠܟܐ ܣܪܓܘܢ ܘبلاد سومر. ܐܝܐ ܝܗܘܐ ܡܢ ضمن project ܕܝܝ ܓܘ مدرسة. ܘproject ܕܝܝ ܝܗܘܐ إنه ܪܣܡܢ رموز ܕܝܢ تاريخية، ܘܐܝܟ ܕܐܡܪܬ ܡܘܪܢ ܓܘܗ ألوان مستمدة من بوابة عشتار، ܝܥܢܝ ܡܘܪܢ ܓܘܗ ܚܕܟܡܐ، ܝܥܢܝ ܡܘܪܢ ܓܘܗ حياة، ܝܥܢܝ ܥܒܕܢ more live، ܝܥܢܝ. ܡܘܪܐ ܓܘܗ ܚܝܘܬܐ. ܬܗܘܝ تاريخية، ܒܣ ܡܘܪܐ ܚܝܘܬܐ ܓܘܗ. مثلا، بالنسبة ܠܐܝܐ لوحة، ܐܝܐ لوحة ܕܡܠܟܐ ܣܪܓܘܢ، ܐܝܢ ܫܟܠܐ ܝܠܗ، ܐܝܐ برونز، نحت برونز. ܦܐ ܐܢܐ ܥܒܕܬܢ portrait ܘܓܘ ܕܝܗ ܐܢܝ ألوان ܕܝܠܗ مستمدة من بوابة عشتار، ܘܝܠܗ أكثر، ܝܥܢܝ، ܐܝܟ ܕܐܡܪܬ، life. ܗܘܐ ܠܗ ܒܘܫ ܚܝܘܬܐ ܓܘܗ، ܒܘܫ ܓܘܢ̈ܐ ܚܝܠܢ̈ܐ ܘܝܢܐ، ܩܕ ܗܘܝ ܠܗ ܚܝܘܬܐ. ܘܐܗܐ ܐܬܘܬܐ ܕܥܪܒܝܬ ܢܘܢ. ܐܝܐ حرف النون، ܐܝܓܗ ISIS ܐܘ داعش ܫܘܪܐ ܠܗ ܠܒܬܘܢ̈ܐ ܕܝܢ، ܓܘ ܡܘܨܠ ܡܬܘܝܐ ܐܘܐ حرف. ܐܢܐ ܩܡ ܡܘܪܢ ܓܘ لوحات ܕܝܝ ܒܥܝܢ ܐܡܪܢ إنه ܐܝܬܢ علاقة بين ܐܢܝ رموز تاريخية ܘܐܘܐ حرف. ܐܢܝ ܡܬܒ ܠܗ ܐܘܐ حرف ܠܟܠ ܒܝܬ ܕܓܘ ܕܝܗ ܡܫܝܚܝܐ. ܩܡ ܚܫܒܢ إنه ܐܚܢܝ ܐܢܫ̈ܐ ܢܘܟܪ̈ܝܐ ܠܐ ܕܐܘܐ ܐܬܪܐ. ܝܘܚ مجرد نصرانيين. ܦܐ ܐܢܐ ܩܡ ܡܬܢ لوحات ܕܝܝ ܩܕ ܡܚܙܝܢ ܐܝܬܢ علاقة بين ܐܝܐ خلفية ܕܐܝܐ ܢܘܢ ܘܐܝܐ ܢܘܢ. ܐܝܬ علاقة، ܐܝܬ ܚܝܘܬ ܙܥܘܪܐ. إنه ܐܚܢܢ ܝܘܚ، ܝܥܢܝ ܐܝܟ ܕܐܡܪܬ ܒܢܝ، ܐܚܢܢ ܝܘܚ أصحاب ܕܐܘܐ ܐܢܐ ܐܬܪܐ. ܐܚܢܢ ܝܘܚ ܒܢܝ ܠܐܝܐ حضارة. ܒܣܡܐ ܓܢܘܟܘܢ. ܘܐܢ، ܐܝܐ ܢܘܢ ܟܬܝܒܐ ܠܟܝ ܡܢ ܒܬܪ ܕܝܬ ܪܫܡܬܐ ܠܗ، ܝܥܢܝ ܠܘܚܐ ܩܡ. ܐܢ ܪܣܝ ܒܣܝܡܐ ܝܗܘܐ، ܠܝܬ ܗܘܐ ܐܝܐ ܗܢܐ حرف النون، ܒܣ ܐܝܓܗ ܕܗܘܐ ܠܗ ܐܝܐ حادثة، ܒܬܪ ܣܦܚܬܐ ܠܢܝܢܘܐ، ܕܐܢܝ ܡܫܠܡܢ̈ܐ ܪܗܝܒܝ̈ܐ. ܗܐ، ܦܐ ܬܘܚܡܢܝ ܡܘܪܢ ܠܟܠ ܐܢܝ رموز ܕܝܢ ܪܣܡܬܢ، ܩܕ ܡܚܙܝܢ إنه، ܝܥܢܝ، ܐܝܬ ܚܕ علاقة. ܚܕ ܐܣܘܪܐ. ܠܐ، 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 ܒܣ مجرد نصرانيين ܐܝܟ ܕܐܢܝ ܐܡܪܝ. ܠܐ، ܐܝܬ ܚܕ علاقة بين ܐܘܐ تراث، ܐܝܐ حضارة، وبين ܐܝܐ نون. ܒܣܡܐ ܓܢܘܟܘܢ ܪܒܐ، ܨܠܡܢܬܐ ܚܝܠܢܬܐ ܝܠܗ. ܐܝܬ ܐܗܐ ܠܘܚܐ ܡܘܕܝ ܝܠܗ؟ ܐܝܐ ܒܘܬ ܣܡܝܠܐ، ܦܪܡܢ ܣܡܝܠܐ. ܐܚܪܢܐ ܡܚܙܘܝܐ ܓܘܗ ܕܝܗ ܐܢܐ ܫܟܠܐ ܕܣܝܦܘ، مذبحة ܕܣܝܦܘ، ܘܐܢ رموز تاريخية ܕܐܝܬܠܢ ܐܚܢܢ ܬܝܒܐ، ܝܥܢܝ ܒفترة ܐܝܟ ܕܐܡܪܬ ܥܒܝܕܐ نضال ܘܐܝܐ. ܘܝܥܢܝ ܡܚܙܘܝܐ إنه ܐܝܟ ܕܐܡܪܬ ܝܠܗ شهيدة ܣܡܝܠܐ، شهيدة سلام. من خلال ܕܐܘܐ ܡܒܝܘܢܐ ܝܠܗ، ܝܥܢܝ، شهيدة. ܝܥܢܝ ܦܝܫܠܗ ܕܒܝܚܬܐ ܣܡܝܠܐ ܒܘܬ ܫܠܡܐ. ܒܣܡܬܐ ܪܒܐ. ܘܐܦ ܠܘܚܐ ܕܝܟܝ ܝܠܗ؟ ܡܘܕܝ ܝܠܗ ܒܪܡܙܝܐ ܠܘܚܐ؟ ܫܡܐ ܕܐܝܐ ܠܘܚܐ بلاد سومر. ܐܚܢܢ ܡܚܙܘܝܐ رموز تاريخية ܬܝܒܐ ܓܘ بلاد سومر. ܘلأنه ܓܘ بلاد سومر ܬܡܐ ܫܘܪܝܬܐ ܝܠܗ، ܐܝܟ ܕܐܡܪܬ، أول موسيقى ܓܘ عالم، أول أغنية، أول كتابة مسمارية ܝܠܗ ܬܡܐ ܫܘܪܝܬܐ. ܝܥܢܝ ܝܠܗ حضارة ܫܘܪܝܬܐ ܡܢ ܬܡܐ ܘܦܪܣܬܐ ܓܘ ܕܘܢܝܐ ܚܪܬܐ. ܦܐܢܝ رموز ܟܠܗ ܓܡܝܥܬܐ ܝܢܐ ܓܘ ܕܐܝܐ لوحة. ܐܝܐ ܝܠܗ آلهة عشتار، آلهة الحب والجمال. ܐܝܐ زقورة، ܐܘܐ ܝܠܗ ملك أورنمو، ܐܝܬ ܗܘܐ ܠܗ ܐܢܐ ܐܝܟ ܕܐܡܪܬ مساهمة ܓܘ ترميم أو بناء، إعادة بناء زقورة. ܘܐܘ ܝܠܗ أول ما ܫܘܪܥ ܠܗ ܐܝܐ الشريعة القانونية. ܗܐ. ܦܐܝܬ رموز ܬܡܐ ܬܝܒܐ موجودة، ܟܠܗ ܡܘܥܒܪܬܐ ܝܢܐ ܓܘ، ܝܥܢܝ، ܕܐܝܐ لوحة. ܒܣܡܐ ܓܢܘܟܘܢ، ܒܫܪܪܐ ܪܒܐ ܨܠܡܢܬܐ ܚܝܠܢܬܐ ܝܠܗ ܓܘ ܟܠܗ ܕܐܢܝ ܠܘܚ̈ܐ ܕܝܘܟܘܢ. ܐܝܬܠܟܝ ܚܕ ܡܢܕܝ ܐܚܪܢܐ ܒܥܝܬ ܐܡܪܬ، ܒܥܝܬ ܡܨܘܬܚ ܒܘܬ ܕܐܝܐ ܠܘܚܐ، ܠܐ ܡܨܘܬܐ، ܩܕܡܝܬܐ ܕܝܠܗ ܡܘܬܒܬܐ ܬܡܐ؟ رحلة صيد الأسود في قصر الملك سرجون. ܐܘܐ ܚܙܘܩܝܐ ܝܗܘܐ ܕܨܝܕܐ ܕܐܪ̈ܝܐ ܓܘ ܩܨܪܐ ܕܡܠܟܐ ܣܪܓܘܢ. ܐܝܐ ܝܗܘܐ ܗܢܐ ܐܝܟ ܕܐܡܪܬ لوح، ܝܥܢܝ منحوتة ܓܘܪܬܐ جدارية. ܒܣ ܐܢܐ ܡܘܪܝ ܐܢ ألوان، ܐܢܐ ܝܥܢܝ ܐܝܟ ܕܐܡܪܬ ܨܠܡܢܝ ܠܝ. ܝܥܢܝ ܠܝܬ ܗܘܐ ܐܢܐ ܓܘܢ̈ܐ، ܡܘܬܒ ܠܟܝ ܓܘܢ̈ܐ ܡܢ ܨܠܡܢܬܐ ܕܓܢܟܝ. ܗܐ، ܐܢܐ ܐܝܟ ܕܐܡܪܬ ܐܢܐ ܝܢܐ اجتهاد ܕܝܢܐ ܝܥܢܝ. ܐܢܐ ܚܙܢܐ. ܒܣ ܚܕ ܡܢܕܝ ܚܙܝܢ ܠܐܟܐ ܠܝܬ ܡܘܬܒܬܐ ܐܬܘܬܐ ܕܥܪܒܝܬ ܕܢܘܢ ܕܢܨܪܝܐ ܠܐܟܐ ܠܐ ܝܠܗ. ܠܐ. ܡܘܕܝ ܝܠܗ ܣܒܒ؟ ܠܝܬܢ ܗܝܟ ܣܒܒ، ܒܣ ܠܝܬܢ ܗܝܟ ܣܒܒ بصراحة. ܐܢܐ ܬܘܚܡܢܬܘܢ ܒܣ ܚܕܟܡܐ ܡܢܝ. ܒܣܡܬܐ ܪܒܐ. ܐܝܬܠܟܝ ܚܕ ܡܢܕܝ ܕܐܡܪܬ ܩܐ ܥܠܝܡ̈ܢ ܘܥܠܝܡ̈ܬܢ ܘܩܐ ܕܐܢܝ ܕܒܥܝ ܦܠܚܝ ܒܐܡܢܘܬܐ ܝܢ ܩܪܝ ܐܡܢܘܬܐ؟ ܐܚܪܢܐ ܗܘ ܡܢܕܝ ܪܒܐ ܐܢܢܩܝܐ إنه ܚܕ ܩܪܐ ܪܒܐ ܒܘܬ ܚܩܠܐ ܕܐܡܢܘܬܐ، ܐܢ ܡܚܒ ܝܥܢܝ ܗܘܐ ܪܒܐ ܒܨܦܝܝ ܘܡܢܬܐ ܝܥܢܝ إبداعات، إنه ܗܡܫܐ ܝܥܢܝ جرب إنه ܦܠܚ، ܝܥܢܝ ܟܕܡ ܟܕܡ ܓܪܓ ܝܥܢܝ ܦܠܚ ܒܗܘ ܫܘܠܐ ܩܕ ܡܨܐ ܐܝܐ ܡܢܬܐ. ܘܗܡܫܐ ܓܪܓ ܥܒܕ ܐܝܟ ܕܐܡܪܬ تمرين ܥܝܢܐ ܕܝܗ ܚܙܐ ܪܒܐ، ܝܥܢܝ ܕܪܒ ܠܗ ܥܝܢܐ ܕܝܗ إنه ܚܙܐ ܟܠ ܡܢܕܝ. ܝܥܢܝ ܡܢ ܐܝܐ كشكل، كلون، ܝܥܢܝ تدريب العين ܝܠܗ ܪܒܐ مهم ܩܐ فنان. إنه ܗܡ ودائما إنه ܚܕ ܓܪܓ يلجأ إلى الطبيعة، ܐܢ ܒܥܐ ܗܘܐ ܠܗ ܚܕ أسلوب خاص أو ܚܕ مدرسة خاصة، دائما ܝܥܢܝ ܬܚܡܢ إنه يلجأ إلى الطبيعة، إن الطبيعة ܡܠܦܐ ܪܒܐ. ܐܝܟ ܕܡܘܕܟܪܢ ܩܕܡ ܥܕܢܐ ܩܕ ܟܬܒܬܐ ܕܡܘܫܚܬܐ ܒܥܝܐ ܝܠܗ ܡܘܗܒܬܐ، ܘܝܕܥܚ ܟܠܢ ܩܕ ܪܫܡܬܐ ܕܠܘܚ̈ܐ ܐܘܡܢܘܬܐ، ܐܦܣܠܐ ܕܐܘܡܢܘܬܐ ܐܦ ܒܥܝܐ ܝܠܗ ܡܘܗܒܬܐ ܪܒܐ ܚܝܠܢܬܐ. ܡܠܝܢܬܐ ܝܠܗ ܡܘܗܒܬܐ ܝܢ ܣܢܝܩܬܐ ܝܠܗ؟ ܡܘܕܟܪܐ ܩܪܝܢܐ. ܟܡܐ ܝܠܗ ܣܢܝܩܬܐ ܠܐܢܫܐ ܕܩܪܐ ܘܠܐ ܐܦܢ ܗܘܐ ܠܗ ܡܘܗܒܬܐ ܪܒܐ. ܐܝܢ ܓܪܓ ܚܕ ܐܦܢ ܐܝܬ ܠܗ ܡܘܗܒܬܐ، ܐܝܢܐ ܠܐ ܐܢܫܐ ܡܨܐ ܐܝܟ ܕܐܡܪܬ، ܠܐ ܡܨܐ ܛܘܪ ܠܗ ܐܢ ܠܐ ܗܘܐ ܐܝܟ ܕܐܡܪܬ ܩܪܝܢܐ بنفس ܐܝܐ مجال، ܘܗܘܐ ܝܥܢܝ إلمام ثقافات ܐܚܪ̈ܢܐ، ܠܐ ܒܣ مجال ܕفن، ܐܘܦ مجالات ܐܚܪ̈ܢܐ، ܓܪܓ ܗܘܐ ملم ܝܥܢܝ ܒمجالات ܐܚܪ̈ܢܐ. ܝܥܢܝ ܓܪܓ فنان ثقف ܠܗ ܓܢܗ ܕܝܗ ܒܟܠ مجالات. ܩܕ ܗܝܪܝ ܠܗ ܩܕ ܐܝܡܢ ܕܒܥܐ ܥܒܕ ܚܕ موضوع ܩܕ ܗܘܐ ܠܗ إلمام، ܟܠ ܡܢܕܝ ܩܕ ܡܨܐ، ܝܥܢܝ موضوع ܕܝܗ كمل ܠܗ. ܐܝܢܐ ܐܚܟܝ ܐܢ ܩܪܐ ܒܘܬ فن ܠܐ ܝܠܗ ܡܪܢ ܝܥܢܝ ܐܗܐ ܦܪܨܘܦܐ ܘܠܐ، ܝܥܢܝ ܓܪܓ ܡܦܠܚ ܠܗ ܟܠ ܪ̈ܥܫܝܬܐ ܕܝܗ، ܣܒܒ ܐܢܫܐ ܐܝܬ ܠܗ ܐܫܬܐ ܪ̈ܓܫܐ، إحساس. ܐܝܢ ܠܐ ܝܠܗ، ܝܥܢܝ، ܠܐ ܝܠܗ ܒܣ ܐܢܫܐ ܡܦܠܚ إحساس ܕܝܗ ܓܘ مجال فن، ܐܘ ܐܝܡܢ ܕܦܠܚ، مثلا، ܥܒܕ إنتاج ܚܕ عمل فني. ܝܠܗ ܐܘܦ فكر ܕܝܗ، ܓܪܓ ܗܘܐ فكر ܕܝܗ ناضج. ܩܕ ܡܨܐ ܐܘܢ ܡܡܛܐ ܠܗ ܗܘ إحساس ܕܝܗ، ܝܥܢܝ بطريقة، ܐܝܟ ܕܐܡܪܬ، صائبة. ܐܝܢܐ ܒܣ إحساس ܠܐ ܝܠܗ ܡܠܝܢܬܐ، ܓܪܓ ܗܘܐ، ܝܥܢܝ، فكر ܕܝܗ ناضج، ܗܘܐ ܠܗ معلومات كافية، ܗܘܐ ܠܗ ثقافة، ܝܥܢܝ، شاملة، ܒܘܫ ܡܨܐ ܡܢܬܐ ܘܡܡܛܐ ܠܗ، ܝܥܢܝ، ܐܝܟ ܕܐܡܪܬ ܬܚܡܢܬܐ ܕܝܗ، وحتى ܫܘܠܐ ܕܝܗ ܒܘܫ ܬܗܘܐ قربة ܡܢ ܐܢܫ̈ܐ، ܒܘܫ ܡܚܒܝ ܠܗ، ܒܘܫ، ܝܥܢܝ ܡܨܐ، ܐܝܟ ܕܐܡܪܬ، كاسب رضا الناس. ܝܥܢܝ ܚܕ ܦܪܡܐ ܘܠܐ ܬܗܘܐ ܠܗ ܝܘܠܦܢܐ ܓܡܝܪܐ ܓܘ ܪܒܐ ܦܐܘܐ ܩܕ ܒܘܫ ܡܨܐ ܕܡܬܛܘܪ ܐܝܐ ܐܡܢܘܬܐ ܕܝܗ. ܒܣܝܡܬܐ ܪܒܐ ܪܒܐ، ܐܝܬܠܢ ܐܝܩܪܐ ܘܚܕܘܬܐ ܒܟܠܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܟܠ ܕܐܗܐ ܡܢܕܝ. ܒܣܝܡܐ.